ሰላመቼ ቀበቶት ረይም ወቅሩብ እንዴ ገብአኩም ዲብ ታብዖት በርናምጃት ተለቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት ምን እሊ እንዴ አትሌኮ፣ እግል ዮም ምሴት ዱሉይ ለሀለ አክባር ትግረይት እግል እቀድምኩም ቱ። ሰልፍ ለዐበይ አርእስ ለአክባር። ዮመቴ ዲብ አስመራ ኮሮና ቫይረስ ለጸንሐቶም መዋጥኒን ረከበው። ዲብ ኸጥ ሻምቢቆ ባርንቱ እብ ዋጅብ ልትበነ ለሀለ ጽርግያ ቅሩብ ተማም ክም ሀለ ሸረሐ። ዲብ ምዴርየት ግንዳዕ ወፍሮ ለትረአ ዕሸል አንበጣ ሰቦት ሐን መራቀበት አታ። ዲብ አሜሪካ ዐደድ ሞት ኮቪድ 19 ልትወቀል ክም ሀለ ሸረሐ። ኢራን ወአሜሪካ እግል ልትፋሀማ፣ ኢራን ዜርኖት ጠልብ ክም ህሌት ተአመራ። ዲብ አፍጋኒስታን ህጁማት ጣሊባን ዲብ ረሽመት ክምሰል በጽሐ ሸረሐ። ሐብሬ ምን ውዛረት ዓፍየት። ዲብ ዮም 1 ወ2 ወሬሕ 2 ዲብ ቀበት መርከዝ ኩልኩል አቅሊም ምግብ ወግብለት እባ ገብአ ናይ ላቦራቶሪ ፍሑሳት፣ 132 መዋጥኒን ኮሮና ቫይረስ ክምሰል ጸንሐቶም ተአከዳ። ምን እሎም 46 ዲብ ቀበት መርከዝ ኩልኩል አስመረ፣ 86 ሄኒ ዲብ ቀበት መርከዝ ኩልኩል አቅሊም ግብለት በህለት፣ 51 ዲብ መንደፈራ፣ 16 ዲብ ሰንዓፌ፣ ሰቡዕ ዲብ ዐዲ ቀይሕ፣ ሰለስ ዲብ ዖበል፣ ሰለስ ዲብ ማይ ድመ፣ ሰለስ ዲብ ዐዲ ኳላ፣ ክልኦት ዲብ ጸሮና፣ ኦሮት ዲብ ማይ ምኔ እበ ለገብአ መርመራታቶም ጽቡጣም ክም ሀለው ለተአከዳ። እሊ ክእነ ዲብ ሀላ፣ 58 ዲብ አቅሊም ምግብ፣ ሐምስ ሄኒ እት አቅሊም ግብለት፣ እብ ዓመት 63 እት እስብዳልየት መራዐየት ዓፍየት ገብእ እግሎም ለጸንሐት መዋጥኒን እንዴ ሐየው እስክ መስከቦም ሳርሐው። እብ አሳስ እሊ፣ እብ ዓመት ዲብ ኤሪትርያ ዐደድለ እብ ኮሮና ቫይረስ ለትጸበጠው መዋጥኒን እስክ እለ ሃድል ዮም 2267 ባጽሕት ሀላ፣ 1657 ምን እሎም እንዴ ሐየው ልሳርሖ ዲብ ሀለው፣ ሰብዕ ሞተው፣ 603 ሄኒ ንሳእ ዲብ እስብዳልየት ሐን መራቀበት ዓፍየት ሀለው። ውዛረት ዓፍየት ዮም 2 ወሬሕ 2 ሰነት 2021። ኸጥ ሻምቢቆ ባርንቱ እብ ዋጅብ ልትበነ ሀላ። ታምም ጽባጥ ለከበር ምን መንሱር ዑስማን። ክፋል ናይላ እስትራቴጅያይት ገበይ መንደፈራ ባረንቶ ላቱ፣ ወዲብ ሐረከት መካይን መታክል ጋብአት ለዐለት ጽርግያ ሻምብቆ ባረንቶ፣ እብ ገበይ ጥውር ትትበነ ህሌት። ለእብ መዓወነት ሸሪካት ብድሆ ወሸሪከት ብናእ ዓም መሻርዕ ዐዲ ሀሎ ትትበነ ለህሌት ገበይ፣ ላለአትሐዘ አላት ማሽነሪ ወመቅደረት አዳም እንዴ ዳለአላ፣ ሰኒ ትትሸቄ ክም ህሌት እግለ ሽቅል ደይር ለሀላ ጀኦሜትረ ጠዓመ ዐንደ ሐበራ። እትለ መደት ጎና ምን ብሹካ አስክ ባረንቶ ዲብ ለሀላ ክፋል ለጽርግያ ከድሞ ክም ህለው ለሸርሐ ጀኦሜትረ ጠዓሜ፣ እግለ እት ክድመት ለዐለት መለዋሊት ለበዝሐ ዲበ ጽርግያ፣ እብ ለሔሰት እብ 10 ኪሎ ምትር ክም ተሐጭር ዲብ ገብእ፣ ናይ 20 ምትር ፊሐ ለባ ዘበናይት ጽርግያ ትትበነ ክም ህሌት ወደሐ። መሀንድስ ናይለ ጽርግያ ኢንጅኔር እስቲፋኖስ ተስፋጋብር እብ ጀሀቱ፣ ለልትሸቀ ህለ ሽቅል ስኒን ብዙሕ ለአዶራ ኤታን ክምሰልቱ ዲብ ሸሬሕ፣ እስክ እላ አካናት ሕሽኩብ ሳወዮት፣ አሳስ ክርየት፣ ክምሰልሁማ አስነዮት ናይላ ሸዐብ ለልትነፈዕ እባ ለጸንሐ ጽርግያ ለሸምል አሽቃል ሰኒ ክም ታመማ፣ ወእግለ ስካን ረህየት ለአመጽእ ክም ህላ ወደሐ። ኢንጅኔር እስቲፋኖስ እንዴ አትላ፣ ፍርርት ለህሌት መቅደረት ሰብ ምህነት ወዘመናይ አላት ማሽነሪ፣ ዲብ አትሻፋግ ናይለ ሽቅል ዶር ዐቢ ክም ብእቱ እት ለሐብር፣ እላ ውቁል እቅትሳድያይ ወመሕበራይ መካስብ ለበ ገበይ፣ እት መደት ሐጫር ክም ተምም ሰእየቱ ሸርሐ። ገበይ ባረንቶ ሻምብቆ፣ እግል ሐረከት መካይን ሰኒ ሕሽክብት ክም ጸንሐት፣ ስካን ናይለ እተ ከጥ ለህለ ደገጊት ህዬ፣ እብ ደጋጋም እግል ልስነ እግሎም ጠልቦ ክም ጸንሐው ልትአመር። ዲብ ምዴርያት ግንዳዕ ወፍሮ ለትረአ ዕሸል አንበጣ ሰቦት ሐን መራቀበት አታ። አዴመ ታምም ጽባጥ ለከበር ምን መሐመድ እድሪስ መሐመድ። ዲብ አቅሊም ቅብለት በሐር ቀያሕ እመተ ኢተአመረት ዲብ ጋድሞታት ገሐቴላይ ምዴርየት ግንዳዕ ወገዳም ለሐዜን ምዴርየት ፈሮ ለአታ ክልኦት ዕሽል አንበጣ ሰቦት፣ ውዛረት ሐርስ ምስል ቅዋት ድፋዕ እንዴ ተዓወነት እበ ወዴቱ ፊራሮ ዲብ ሐርስ ወሰዐር መደረት እንዴ ኢለአጀሬ ክምሰል በዳ ወኪል ኤሬና ሐበራ። ዲብ ዮም 27 ጃንዋሪ ዲብ ባካት ከዛን ገሐቴላይ ዲበ ሀላ ፋይሕ ጋድሞታት ለትመያ ዕሽል አንበጣ፣ እብ መቅደረት አዳም አላት ወደዋ ጋብእ ለዐላ መዳሊት፣ እብ ሰለስ መካይን ወ45 እብ አዳም ለልትረሽረሽ መረሽረሺ እንዴ ትፈረራ፣ እንዴ ኢፈርር ክምሰል በዳ ዲብለ ሽቅል ለሻረከው ሰብ መቅደረት ሐርስ ወአንፋር ቅዋት ድፋዕ ሸርሐው። ነፈር ውዛረት ሐርስ ዲብ ምዴርየት ግንዳዕ ሻብ ግዴ ክፍላይ ዲበ ሀበየ ሐብሬ፣ ለእብ ጀሀት ምውዳቅ ጸሓይ እስክ ጋሕቴላይ ለአታ፣ እብ በዝሔሁ ኑዕየቱ መብቅያይ ላቱ ጅንስ አንበጣ ሰቦት፣ ዝያድ 300 ሄክታር ግልቡብ ክምሰል ዐላ እንዴ አሸራ፣ ድርብት ለጸንሐት ቅወት ሰብ መቅደረት ወዱሉይ ለዐላ አላት ምስላ ቀደም እላ ለትከሰባ ተጃርብ እንዴ ትወሰካ፣ ዲብ መደት ሐጫር እግል አብደዮቱ ክምሰል ሰዳ አትአመራ። ሻብ ግዴ ዲብ ደንጎባ ለአንበጣ ዲብ ደረጀት ወሊድ ለኢበጽሐ ሰበት ዐላ ደማር ዐባይ እግል ልሰብብ ለቀድር ክምሰል ዐላ እንዴ ሐበራ፣ መጅተማዕ እብ ፍንቱይ ህዬ ሐረስቶት ዛሂረት ሐረከት አንበጣ ዶል ልርኡ፣ እግለ ከስሰ ጀሀት እት ዶሉ ሐብሬ እግል ለህቦ ወዲብ ግርሆም ለለትሐዜ ታያን እግል ሊደው እንዴ ተሐሰባ፣ ንዋዮም እስክ አርበዕ አምዕል እስክ ለስም ለትረሽረሸ እቱ ድዋራት እግል ኢልክስኦ አትፋቀዳ። እብ ጀሀት ብዕደትመ፣ ዲብ አቅሊም ጋሽ በርካ ምዴርየት ፎርቶ ሳዋ ዲብ ባካት አዳር ሰር ለትረአ ዕሽል አንበጣ፣ እበ ትነስአ ዲቡ ወራታት ረሽረሾት አስማም ሻፍግ፣ ሐን መራቀበት ክምሰል አታ ወኪል ኤሪና ምነ ምዴርየት ሐበራ። እሊ ዲብ ግንራሪብ መሓዛት ለሀጅላ ዕሽል አንበጣ፣ እብ መዓወነት አንፋር ውሕዳት መራቀበት ሕዱድ፣ ሰብ መቅደረት ሐርስ ወእዳረት እበ ወደዉ ትሉሉይ ረሽረሾት አስማምቱ፣ አስክ ምድር ብዕድ እንዴ ኢለአሰሐብብ ሐን መራቀበት እግል ልእቴ ለቀድራ። ዲብ አምሀሚሜ ምዴርየት ቅሮራ፣ ዲብ ዐማር ሐምለ ወፍሬታት ለትፈረረው ሐረስቶት፣ አርዛቃት ማይ ወትርበት ድዋሮም እብ ዋጅብ እንዴ ትናፈዐው እቡ፣ እበ ወድወ ለህለው አሽቃል ለተአትናይት እተይ ጃቅፎ ክም ህለው ሸርሐው። ህቶም እግል ኤሪና እተ ለሀበው ሐብሬ፣ ቀደም እላ ዲብ ንዕዮ ወሰብክ ወሳግም ለተንከበት መናበረት ለሓልፎ ክም ዐለው እንዴ ሸርሐው፣ እብ ምክር ወአትናያት ናይላ ሰብ ምህነት ሐርስ ለአንበቶ ዐማር ሐርስ መናበረት ሳብተት እግል ተህለ እግሎም ወዲብ መናበረቶም ተቅይር እግል ለምጽኡ ክምሰል ሰደዮም ወደሐው። እብ ውዛረት ሐርስ ለገብአ እግሎም ቀረቦት ሸትል ወአላት ሐርስ እብ ለደቀበ እግል ልሽቀው ወእተዮም እግል ለአዚዶ ዶር ውቁል ክምሰልቡ ለሸርሐው ለሰብ መሰል ሰኔት ላቶም መዓምረት፣ ሸትል ሐዲስ እግል ልሽተሎ ጀርበ ወዱ ክም ህለው ሐቆለ ሐበረው፣ ማይ ከርስ ምድር እግል ረዘቆት ለወድወ ጅህድ እግል ልትዐወት፣ መክተብ ሰልፍየት መወል ሕስር እግል ሊደ እቶም ፋነው። መስኡል ሐርስ ዲብላ ምዴርየት አሰይድ አድም ሳልሕ እተ ሀበየ ሐብሬ፣ ዲባ መዋጥኒን መሓዛት ፈልከት ዲብ ዐማር ጀራዲን ለሸቁ መዋጥኒን ሐምለ ወፍሬታት እንዴ ዘረው ሐያቶም ክምሰል መርሖ፣ ወእግለ ድዋር ሰብ መሰል ሰኔት ጋብአም ክም ሀለው እንዴ ሸርሐው፣ እተዮም እግል አበርከቶት እብ መትአያስ ልሻቀ ዲቡ ክም ሀለ ወደሐ። ሙዲር ምዴርየት ቅሮራ አሰይድ እድሪስ ሳልሕ እብ ጀህቱ፣ ለመዓምረት አርወሐቶም እንዴ ቀድረው ናይ ድዋሮም ጠለባት እግል ለአትምሞ እተ ወድወ ለህለው ጅህድ ሰደይት ታመት ክምሰል ገብእ እግሎም እንዴ አከዳ፣ ብዕዳም መዋጥኒን አሰሮም እንዴ ተብዐው ዲብ መናበረቶም ተቅይር እግል ለምጽኡ ፋና። ስካን እዳረት ደዋይሕ በዳ ገልዓሎ ወኢንጌ ናይ ምዴርየት ገልዓሎ ማይ ወትርበት እግል ልትሐፈዝ ወእተይ ሐርስ እግል ልበርክት ዲብ ወራታት አክረት ወዘበናይ አወርሐ ሸቁ ክም ህለው ሸርሐ። ዲብ እሊ ማይ ከርስ ምድር እግል ልትረዘቅ ወአዳም ወንዋይ ማይ ሲቶ እግል ልርከብ ክምሰልሁመ፣ ዲበ እብ ሐርስ ለነብር ደገጊት ዲበ ዐማር ምድር ሐርስ ሰብብ ለዐላ ወሓይዝ እግል ዘበሮት ገብእ ለሀለ ሽቁል፣ እት ገልዓሎ ወበዳ አክረት ወአሸርዐት እት ልሸቄ፣ ዲብ ኢንገል ሄኒ እብ ወሒዝ ካርብ ለዐላ አግቡይ መዋሰላት ሰነ ክም ሀላ መስኡሊን ናይለ ዳሕየት ሸርሐው። እምበል እሊ፣ ዲብ እዳረት ደዋይሕ ገልዓሎ ስካን ወአንፋር ቅዋት ድፋዕ እንዴ ሳደው፣ 200 መትር ሪም ወ200 መትር ፌሔ ለቡ ዓግምት በኑ ዲብ ሀለው፣ ሕሊል አይሮማይሌስ ለሰበበ ደማር መሸርሸር ትርበት እግል ልትሀወን፣ 180 መትር ሪም ለቡ ብናእ ዐግም ክምሰል ሸቀ ወኪል ኤሬና ሐበራ። እትሊ ልሻቀል ሀላ ሽቁል መሻረከት ስካን እብ ዓመት ናይ አንሳት እብ ፍንቲት ለትትሐመድ ክምሰልታ ለሐበረው መስኡሊን ለዳሕያት፣ መርከዝ ዳሕየት በዳ እብ ወሒዝ ሕሊል አይሮማሌ እግል ኢልትገሌ፣ ሸዐብ ወድዮ ለሀላ ጅህድ እግል ልትዐወት ሰደይት ማሽነሪ እግል ትግበእ እግሎም ጠልበው። ስካን እዳረት ደዋይሕ ባልዑባይ ምዴርየት ምግብ ዳንካልያ ዲብ ቀበት ድጌሆም ለሸቀ መሽረዕ ማይ ሲቶ ነዲፍ ሰኒ ዲብ ለአቁቦ ክድመት ሰኔት ለህይቦም ክም ሀለ አከደው። ህቶም እግል ኤሪና እተ ሀበው ሐብሬ፣ ቀደም እለ ተባካት ማይ ሲቶ ነዲፍ እግል ልርከቦ ገበይ ረዪም ልሄሮ ክምሰል ዐለው እት ለሐብሮ፣ እሊ ህኒ ዲብ ዓፍየቶም ምን ገብእ ወአምዕላይ ሸቅሎም መትዕባይ ክምሰል ዐለ፣ አዜ ላኪን እግል አዳም ወንዋይ ለገብእ ማይ ሲቶ ነዲፍ ሰበት ረክበው፣ መሐገዞም ክም ሰራታ እግሎም ወመናበረት ጣፍሐት ዲብ ባኮም ክምሰል ተዐዴት ወደሐው። ህቶም እንደ አትለው ለወድዎ መራዐየት ወአግቡይ እዳረት ሰኒ ዕምር ናይለ መሽሬዕ ማይ ሲቶ እግል ሊሪም ዶር ዐቢ ክምሰል ቦም አከደው። አኮላ መትዐደይት አክባር ካርጅ። ዲብ አሜሪካ እትለ ሐልፈ ወሬሕ ክልኤ እብ ኮሮና ቫይረስ ለበዝሐ፣ ዐፍወን፣ ዲብ አሜሪካ ዲበ ሐልፈ ወሬሕ ሐቴ እብ ኮሮና ቫይረስ ለበዝሐ ዐደድ ሞት ክምሰል ሰጀለ ተቃሪር ዓፍየት ሐበረው። ዲብ ወሬሕ ሐቴ እብ ዓመት ዝያድ 65 እልፍ ነፈር ክምሰል ሞተው፣ እሊ ህኒ ለቫይረስ ምን ልዝህር ዲብ አሜሪካ ዲብ ቀበት ኦሮት ወሬሕ ምነ ለሰጀለ ዕልብ ሞት ለበዝሐ ክምሰልቱ ሸረሐ። እብ አሳስላ ተቅሪር ዲባ ደውለት ዲብ ክል አምዕል ሐድ 3000 ነፈር መይቶ ክምሰል ህለው እሙር ሀላ። ዲብ አሜሪካ ዲብ ወሬሕ 12 ሰነት 2020 እብ ዓመት 77 እልፍ ነፈር እብ ኮሮና ቫይረስ ክምሰል ሞተው ለአከደ ተቃሪር፣ አዜ ላኪን ዲብ ወሬሕ ሐቴ ለሞተው ክምሰል ዜደው እሙር ሀላ። ዲብላ ደውለት እብ ዓመት እብ ኮሮና ቫይረስ ለሞተው አንፋር ዝያድ 454 እልፍ ባጽሖት ሀለው፣ ሐድ 27 ሚልዮን ህኒ እበ ቫይረስ ጸበጠው። እብ ደረጀት ዐለም እበ ቫይረስ ለጸበጠው አንፋር ዕልቦም ዝያድ 140 ሚልዮን፣ ለሞተው ህኒ ዝያድ 2.2 ሚልዮን ባጽሕ ክም ሀላ ወሳይቅ ዓፍየት እድንያ ለሐብር። ኢራን ወአሜሪካ ዲብ በርናምጃት ኒኩለር ዲብ ፍንጌህን ለህሌት ኢመፋሀመት እግል ሸነኮተ ለነስአው ምስዳር እብ ዜርኖት እትሐደሮ በሌጠ እግል ትግባእ ክምሰል ቀድር ሕኩመት ኢራን ሊካሀ ቀደመት። ወዚር ካርጅየት ኢራን መሐመድ ጃቪድ ዘሪፍ ዲብ ዮም ሐቴ ወሬሕ ክልኤ እተ ለሀበዩ ሸሬሕ ሰሐፊ፣ እብ መስኡሊን ውቁላም ቀደያት ካርጅ ዲብ እትሐደሮ እባ ለትትመራሕ ልጅነት ለፈዓልየት ናይላ ዲብ ሰነት 2015 ለትበጽሐት እትፋቅየት እግል ትተባዕ ዲብ እትፋቅ ባጽሕ ክምሰል ዐለ ዲብ ለአትፋቅድ፣ አዜመ እግለ አከይንያይ እብለ ልጅነት እለ እግል ልሸነክ መቅደረት ክምሰል ህሌት አፍሀመ። ሕኩመት ኢራን እግል እሊ ሸሬሕ ተህይብ ለህሌት እዳረት ርኢስ ባይደን፣ ደውለተ ለርኢስ ትራምፕ ዲብ ሰነት 2018 ዲብ መዓላ ለአወዓለዩ እትፋቅ ዲቡ እግል ለአቅብል ሐኩመ ገብአት፣ ኢራን ዲብለ እትፋቅየት ክምሰል ሰብት እግል ተአክድ በ ዲብ ልብል ሐዲስ ሻርሐት ህሌት። አሜሪካ እብ አሳስለ እትፋቅየት ዲብ ኢራን ለወዴቶ ሐዝር ምን ኢትረፍዖ፣ ለካልእ ዶል እት ሕሱሱቲ ለህሌት በርናምጃት ጠወሮት ዩራንዩም ኒኩለር ክምሰል ኢተአዝም ምኑ ሕኩመት ኢራን እብ ድግማን ተሐብር ህሌት። ሰሎ ሐሽም ጣሊባን ዲብ ራብዓይ ርቡዕ ናይ ሰነት 2020 ለወደዩ ህጁማት ምን ናይ ሰነት 2019 ለበዝሐ ክምሰል ዐለ ሐዲስ ሕፍዝ ሰብ ሰልጠት አምን አፍጋኒስታን ወደሐ። ዲብላ ናይ ደንጎባ ሰለስ ወሬሕ እበ ለገብአ ህጁማት ለጀሬት ከሳር አዳም ዲብ 17 ምእተይት ለዜደት ክምሰል ዐለት ለሐበረ ተቃሪር፣ ሐድ 2600 አብርያእ ምኖም እት መይቶ ወጅሩሓም ክም ሀለው ወደሐ። ምን እሎም ለ810 ለትቀተለው፣ 1800 ሄኒ ለዳምዐው ክምሰልቶም ተቃሪር ሕቡር ሀላ። እሊ ተቅሪር ልትነሸር ለሀላ እዳረት ርኢስ ባይደን እግላ እትለ ሐልፈ ሰነት እት ፍንጌ እዳረት ትራምፕ ወሐሽም ጣሊባን ለትበጽሐት እትፋቅየት ሰላም ብሕስ እግል ቲደ ዲባ ክምሰልቱ እተ ልሸራሕ ዲቡ ለሀለ ወክድ ቱ። እዳረት ባይደን ጣሊባን እብ አሳስላ እትፋቅየት ሰላም ለወዴቶ ህጁማት እግል ተአብጥር ወምስል ብዕዳም ቅወት እርሃብ ለባቶ ዕላቀት እግል ትድባእ ምንመ ዐለት እግላ፣ ጣሊባን ላኪን እላ ክምሰል ኢትወድያ ስእልት ህሌት። አሜሪካ ዲብ አፍጋኒስታን ኡቱይቱ ለህሌት ዴሻ ዲብ ደንጎባ ሰነት 2020 ዲብ 2500 ክምሰል አንቀሰቶ ረስሚ ክምሰል ሸርሐት ለልትፈቀድ ቱ። ምናተ ዕልብ ናይላ ዲብላ ደውለት ዕስኩር ለሀላ ዴሽ ሕልፍ ኔቶ እስክ እለ ክምሰል ኢናቅሰቱ ልሸራሕ ለሀላ። ናይ እላ ሰዓት አክባር ትግረይት እትላ ተምም ሀላ።